ହାଏ ସାଙ୍ଗମାନେ, ନମସ୍କାର, ଜୟ ଜଗନ୍ନାଥ। ସାଙ୍ଗମାନେ, ଆଉ ଗୋଟେ ନୂଆ ଭିଡ଼ିଓରେ ସାଙ୍ଗମାନେ ଆପଣମାନଙ୍କୁ ସ୍ୱାଗତ। ସାଙ୍ଗମାନେ, ଆପଣମାନେ କେମିତି ଅଛନ୍ତି? ଆଶା କରୁଛି ତାଙ୍କ ଆଶୀର୍ବାଦରୁ ଆପଣମାନେ ଭଲରେ ଥିବେ। ମୁଁ ବି ଆପଣମାନଙ୍କ ଆଶୀର୍ବାଦରୁ ଭଲରେ ଅଛି। ତ ସାଙ୍ଗମାନେ, ଆଜି ଏକଦମ ବହୁତ ବଢ଼ିଆ ଆଉ ଗୋଟେ ନୂଆ ଫ୍ରେଶ୍ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ। ସାଙ୍ଗମାନେ, ଆପଣମାନେ ଯଦି ମୋ ଚ୍ୟାନେଲରେ ପ୍ରଥମ ଥର ଆସିଛନ୍ତି, ମୋ ଭିଡ଼ିଓଟାକୁ ପ୍ରଥମ ଥର ଦେଖୁଛନ୍ତି, ତାହେଲେ ଭିଡ଼ିଓଟାକୁ ଲାଇକ୍ କରିବ। ତ ଛାତ ଲେବଲ୍ କଲେ ଇଟା ଯୋଉଟା ଆମର ଛାତ ଲେବଲ୍ କରୁଛନ୍ତି, ତ ଇଟାଟା ମାନେ କେତେ ହାଇଟ୍ ରଖିବାକୁ ପଡ଼ିବ ଆଉ ଇଟା ଲେବଲ୍ କୋଉ ଟାଇପ୍ର ବାହାର କରିବା, ବେରିଂ କିନ୍ ମାରିବା, ତ ସାଙ୍ଗମାନେ, ଭିଡ଼ିଓରେ ସବୁ କିଛି ଦେଖିବାକୁ ମିଳିବ। ତ ସାଙ୍ଗମାନେ, ପ୍ରଥମେ ଆମେ କ'ଣ କରିବା ନା ଯୋଉଟା ଆମର ତଳୁ, ଯୋଉଟାକି ଦୁଆରନ୍ଧ ଲେବଲ୍ରୁ, ସେଇଠୁ ଆମେ ପ୍ରଥମେ ଉପରକୁ ହାଇଟ୍ ନେବା 10 ଫୁଟ। ହେଲା କି ସାଙ୍ଗମାନେ? 10 ଫୁଟ ନେଲା ପରେ, ମାନେ 10 ଫୁଟ ନେଇଯିବ। 10 ଫୁଟ ନେଲା ପରେ ସେଇଠୁ ଆମର ଛାତଟା ଆସିବ 5 ଇଞ୍ଚ, ୱାଲ୍ ବିମ୍ ଆସିବ 6 ଇଞ୍ଚ। ହେଲା କି ସାଙ୍ଗମାନେ? ତ ସିଏ 5 ଇଞ୍ଚ, ଇଏ 6 ଇଞ୍ଚ, 11 ଇଞ୍ଚ ହେଉଛି। 10 ଫୁଟରୁ ଆମେ କେତେ 11 ଇଞ୍ଚ ତଳକୁ ଡାଉନ୍ କରିବା। ହେଲା କି? 10 ଫୁଟରୁ ତଳକୁ 11 ଇଞ୍ଚ ଡାଉନ୍ କରିକି ଆମେ ଗୋଟେ ଜାଗାରୁ, ମାନେ କେଉଁଠୁ ନା ଦେଖନ୍ତୁ, ଏଇଠୁ ଏଇ ଯେଉଁ କଲମଟା ଆମର ଆସୁଛି, ଏଇ କଲମକୁ, ଫାଷ୍ଟ କଲମକୁ ଆମେ ମାର୍କିଂ ଦେଇଦେବା। ହେଲା କି? ଏଇଟା ଆମର ଲେବଲ୍ ଆସିଲା। ଏଇଠୁ ଆମେ ଡାଇରେକ୍ଟ ପଛକୁ କ'ଣ ନା ପଛକୁ ବି ଗୋଟେ ଚାରି ପଖା ଆପଣଙ୍କର ଯେତିକି କାମ ହେଉନା କାହିଁକି, ସମ୍ପୂର୍ଣ୍ଣ କାମରେ ଆପଣ କ'ଣ କରିବେ ନା ସବୁଆଡ଼େ ପ୍ରଥମେ ୱାଟର ଲେବଲ୍, ଗୋଟେ ଲେବଲ୍ରେ ୱାଟର ଲେବଲ୍ ମାରିଦେବେ। ହେଲା କି? ୱାଟର ଲେବଲ୍ ମାରି ସାରିବା ପରେ ତାପରେ ଆପଣଙ୍କର ମାନେ ଡାଉନ୍ଟା କୋପଟକୁ ଦେବେ, ସେଇଟା ଡିସାଇଡ଼୍ କରିବେ କି ଘରର ଆଗକୁ ଦେବେ କି ଘରର ପଛକୁ, ଯେଉଁଟା ଆମର ପାଣିର ଡାଉନ୍ଟା ଦେବା ପାଇଁ। ସେଇଟା ବାହାରିଲା ପରେ ତାପରେ ଆପଣ କ'ଣ କରିବେ ନା ଯୋପଟ ସାଇଡ଼୍ ଆପଣଙ୍କର ପାଣି ଡାଉନ୍ କରିବାର ଅଛି, ସେପଟ ସାଇଡ଼୍ ଆପଣ ପାଣିର ସବୁ ଗୋଟେ ଲେବଲ୍ରେ ହେଇସାରିଲା ପରେ ଗୋଟେ ସାଇଡ଼୍ ଯେଉଁଟା ପାଣିର ମାନେ ଡାଉନ୍ଟା ଦେବା ପାଇଁ, ସେଇଟା ଆପଣ କ'ଣ କରିବେ, ସାଇଡ଼୍ ପାଣିଟା ଡାଉନ୍ ଦେବେ, ସେପଟ ସାଇଡ଼୍ ମାନେ ଲେବଲ୍ରୁ 2 ଇଞ୍ଚ, 4 ଇଞ୍ଚ ଆପଣ ଯାହା ବି ନେଉଛନ୍ତି ସେତିକି ଆପଣ ଡାଉନ୍ଟା ଦେଇଦେବେ। କାହିଁକି ନା ମାନେ ଡାଉନ୍ ଦେଲା ପରେ 4 ଇଞ୍ଚ କି 2 ଇଞ୍ଚ, ସେଇଟା କ'ଣ କରିବେ ନା ସୂତା ମାରିକିରି ଡାଇରେକ୍ଟ ସେଇଠୁ ଏଇଠିକି ସୂତା ମାରିକି ଯେଉଁଠି ଯେତିକି ଆସିଲା, ମାନେ ସେ ହିସାବରେ ଆପଣ ବେରିଂଟା ଛାତର ମାରିପାରିବେ। ଏଇ ଦେଖନ୍ତୁ, ମାନେ ଅଧା କାମ ଏବେ କରିସାରିଛୁ। ମାନେ ଦଶହରା କାମ ବନ୍ଦ ଥିଲା, ଆଜି ପ୍ରଥମ ଦିନ ଆମର କାମର। ତ ସାଙ୍ଗମାନେ, ଏଇ ଦେଖନ୍ତୁ, ଦେଖନ୍ତୁ, ହେଲା କି? ଦେଖିପାରିଲେ ସାଙ୍ଗମାନେ, କାମ ସବୁ ଗୋଟେ ପରଫେକ୍ଟ କାମ ସମସ୍ତେ ଚାହୁଁଛନ୍ତି। ତ ଯଦି ପରଫେକ୍ଟ କାମ ଆପଣ କରିବାକୁ ଚାହୁଁଛନ୍ତି, ତାହେଲେ ଏଇ ଟାଇପ୍ର କରିପାରିବେ। ମାନେ ବେରିଂଟା ଡାଉନ୍ଟା ଆମେ ସମ୍ପୂର୍ଣ୍ଣ ସେ ବାରିପଟ ଦେଇଛୁ, ପଛପଟ ଯେଉଁଟା ଆମର କହୁଛନ୍ତି, ପଛପଟ ଦେଇଛୁ। ମାନେ ଏଇଟା ଆପଣ କ'ଣ କରିବେ, ଡାଉନ୍ଟା କିନ୍ ଦେବେ, କେତେ ଇଞ୍ଚ ଦେବେ, ସେଇଟା କିନ୍ କରିବେ ନା ଆମର ମ୍ୟାକ୍ସିମମ୍ 10 ଫୁଟରେ 1 ଇଞ୍ଚ ଦେବେ। ହେଲେ କଲେ ଆପଣ 20 ଫୁଟ ହେଇଥିବ 2 ଇଞ୍ଚ ଦେଇପାରିବେ, 30 ଫୁଟ ହେବ ବୋଲେ 3 ଇଞ୍ଚ, 40 ଫୁଟ ହେବ ବୋଲେ 4 ଇଞ୍ଚ। ସେଇ ହିସାବରେ ଯଦି ଆପଣ ଚାହିଁଲେ ଆଉ ଇଞ୍ଚେ ଆପଣ ତଳ ଉପର କରିପାରିବେ ଆପଣଙ୍କ ହିସାବରେ, ନା ଆପଣଙ୍କର ଜାଗା କାମ ହିସାବରେ। ତ ନର୍ମାଲି ମୁଁ ଆପଣଙ୍କୁ କହୁଛି କି 10 ଫୁଟରେ ଆପଣ 1 ଇଞ୍ଚ ଦେଇଥିଲେ ପାଣିର ଡାଉନ୍ଟା ଯେଉଁଟା ପାଣି ଆରାମସେ ପାଣିଟା ପାସ୍ ହେଇଯିବ, ଯେଉଁଟା ବର୍ଷା ପାଣିଟା। ତ ସାଙ୍ଗମାନେ, କାମ ମାନେ ଫାଇନାଲ୍, ବର୍ତ୍ତମାନ ଆମର ଛାତ ଲେବଲ୍ କମ୍ପ୍ଲିଟ୍ ହେଇଗଲା ଇଟା ଯୋଡ଼େଇ। ତ ଆପଣମାନେ ଦେଖନ୍ତୁ ମାନେ କେମିତି ଦେଖାଯାଉଛି। ଯଦି ଭଲ ଲାଗିଥିବ ତାହେଲେ ଲାଇକ୍ କରିବ। ଦେଖନ୍ତୁ ସାଙ୍ଗମାନେ, ମାନେ କାମ ପୁରା ଫାଇନାଲ୍ ହେଇଗଲା, ଯେଉଁଟାକି ଆମର ଛାତ ଲେବଲ୍ଟା ପୁରା କମ୍ପ୍ଲିଟ୍ ହେଇଗଲା। ସେପଟ ମାନେ ସେଣ୍ଟରରେ ସବୁ ଗୁଡ଼ାକ ସ୍କାଇଲାଇଟ୍ ବସିବା ପାଇଁ ସବୁ ଗୁଡ଼ା ସେଣ୍ଟରରେ ଆମେ ସ୍କାଇଲାଇଟ୍ ପାଇଁ ରଖିଛୁ, ଯେଉଁଟା ଆମର 9କୁ 18 ଇଞ୍ଚ ଆସୁଛି। ଆଉ ଦେଖନ୍ତୁ ଏଇଟା ସିଢ଼ିଟା, ଏ ଦେଖନ୍ତୁ ସିଢ଼ି ପାଇଁ ମାନେ ରେମ୍ ମାରି ଛଡ଼ା ହେଇଛି। ଆଉ ଆଗଟା ଦେଖନ୍ତୁ, ଆମର ଆଗଟା ସମ୍ପୂର୍ଣ୍ଣ 18 ଇଞ୍ଚର ସ୍କାଇଲାଇଟ୍ ବସିବ। ତ ସାଙ୍ଗମାନେ, ଆମର ଯେଉଁଟା ଛାତ ବେରିଂ ମାରିଛୁ କେମିତି ଲାଗୁଛି ଆପଣ କମେଣ୍ଟ କରି ଜଣେଇବେ। ରହିଲି ସାଙ୍ଗମାନେ, ନମସ୍କାର, ଜୟ ଜଗନ୍ନାଥ। ପୁଣି ଦେଖା ହେବ ଆଉ ଗୋଟେ ନୂଆ ଭିଡ଼ିଓରେ।